ສະຫວັດດີຄັບ ມື້ນີ້ໝໍລວຍພາມາຕາມດ່ວນໆ ສຳລັບອາຈານພູລັງການະຄັບ. ງວດວ່າງຫັ້ນເພິ່ນເຂົ້າຕົວເນັ້ນ 18 ເຕັມໆ ຖືກມາແລ້ວນະຄັບ ເຖິງຫົກງວດຊ້ອນເພິ່ນວ່າ. ມື້ນີ້ກໍຕາມຕໍ່ນະຄັບ ສຳລັບຕຳລາວເພິ່ນແມ່ນໆ ພ້ອມທັງຮານ້ອຍ ເຂົ້າດີທັງນ້ອຍທັງລາວນະຄັບ. ສຸດຍອດອີ່ຫຼີສຳລັບອາຈານພູລັງກາ. ໄປຕິດຕາມກັນເລີຍຄັບ. ມື້ນີ້ສຳພາດສົດໆ ໃຫ້ພີ່ນ້ອງໄດ້ຍິນສຽງຂອງພະອາຈານເລີຍນະຄັບ ວ່າພະອາຈານເພິ່ນມີຕົວຕົນຈິງບໍ່? ລອງໄປຮັບຊົມຮັບຟັງກັນເລີຍຄັບ. ນະມັດສະການຄັບພະອາຈານຄັບ. ນະມັດສະການຄັບຜົມ. ຈະເລີນພອນ. ເປັນຈັ່ງໃດມື້ນີ້? ໂອ້ ເຂົ້າຄັກເຂົ້າແນ່ແທ້ອາຈານມື້ວານ. ໂອ້ຍ ໄຄແນ່ຢູ່ເດ້ ຖືກຕົວເນັ້ນ 18 84 ຢູ່. ຄັບ ເຂົ້ານ້ອຍຍັງເຂົ້າລາວຕໍ່ເລີຍເນາະອາຈານ. ຕົວເນັ້ນພ້ອມ. ໂອ້ຍ ເສຍດາຍ ອັນ 82 ອັນ ຂະໜາດນັ້ນເລີຍ ຂະໜາດໃຫ້ມາກັນມາ 88 ໂລດກໍໄຄເດ້ດຽວນີ້. ຄັບຜົມ. ມື້ນີ້ກໍເອົາໃຫ້ແລ້ວ ເມື່ອກີ້ນີ້ກໍພໍ່ໃຫຍ່ປອກກໍໂທມາແລ້ວ. ຄັບຜົມ. ກໍ FC ກໍໂອນມາໃຫ້ກໍ 1000 ຄະແນນບໍ່? ໂອ້ ນີ້ມັນກັບ ປອກຄືໝານແທ້ອາຈານທາງພຸ້ນ. ກັບອັນອີກ ຍັງເພິ່ນໂອນມາໃໝ່ອີກ 500 ຄະແນນ. ໂອ້ ສາທຸ ສາທຸຄັບອາຈານຄັບ. ວ່າເພິ່ນມີ FC ຕາມຢູ່ຕະຫຼອດ ຖືກບໍ່ຖືກເພິ່ນກໍເອົານຳມັນ. ຄັບ ຄັບ ຂາປະຈຳເຂົາເຈົ້າມີເນາະ. ຂາປະຈຳຢູ່ສີ່ຫ້າຄົນຫັ້ນນະ. ຄັບຜົມ ຄັບ. ທາງຊ່ອງ FC ໝໍລວຍກໍຢ່ານິ່ງດູດາຍເດີພີ່ນ້ອງ ເພາະຍາປອກມັນໝານແລ້ວເດ້ ທາງເຮົາບໍ່ເອົາເສຍດາຍເດ້ ນະຄັບ. ເອົານຳອາຈານນີ້ລະ ຖືກບໍ່ຖືກກໍຊິຊື້ນຳອາຈານນີ້ເພິ່ນວ່າ. ຄັກໆໆ ອາຈານ. ຄັບຜົມ. ເພິ່ນຕາມຕັ້ງແຕ່ລາວສະຕາມາພຸ້ນເດ້. ໂອ້ ແມ່ນຄັບ. ໄດ້ເລື້ອຍໆຢູ່ເພິ່ນວ່າ. ແມ່ນອາຈານ ຕາມທີ່ໄດ້ຄັບ ເທິງນ້ອຍເທິງລາວເນາະອາຈານເນາະ. ເພາະວ່າກໍທຳມະດາ ຈັກເພິ່ນຊິຕາມຜູ້ໃດເນາະ ຫຼາຍອາຈານເນາະ. ແມ່ນໆ ຄັບ ບາງທີເຮົາຕ້ອງໝັງວ່າເຮົາຈະເອົາອາຈານໃດແທ້ຈັ່ງຊີ້ນະອາຈານ. ແມ່ນ. ເພິ່ນຈັ່ງຊິຊື້ໄວ້ນະ ໃຫ້ຊິແລ່ນທຸກອາຈານບໍ່ໄຫວ. ຊ່ວງນີ້ອາຈານເຂົາດີ ກໍພະຍາຍາມຕາມອາຈານກໍຊິໄດ້ນະ ໝູ່ວ່າ. ແມ່ນ ແຕ່ວ່າມັນຫົກມື້ແລ້ວເດ້ ໝໍລວຍເອີຍ. ຄັບ ເອົາ ກໍຕາມ ຄັນເຂົ້າອີກມື້ ເຈັດມື້ເດ້ມື້ນີ້. ໂອ້ ຄັບຜົມ. ຈັ່ງວ່າ ໂອ້ ມື້ຊິເປັນຈັ່ງໃດເນາະ ເປັນຕາເຂົ້າບໍ່ເນາະວ່າ. ຄັບຜົມ. ແຕ່ວ່າກໍຂໍໃຫ້ລະລະ ວ່າເນາະອາຈານເນາະ. ມື້ນີ້ເອົາຢູ່ຕົ້ນມະຂາມມື້ນີ້. ຕົ້ນມະຂາມເນາະອາຈານ. ແມ່ນ ຜູ້ໃດວ່າສີ່ໂຕ ມັນຫຼາຍໂຕກະເອົາ ມື້ນີ້ເລກທີ່ມັນລຽງກັນກະຄື 917 ທີ່ລຽງກັນ 917 ເນາະອາຈານເນາະ. ແມ່ນ ແຕ່ວ່າມັນຢູ່ໃຕ້ເລກ 7 ນັ້ນເປັນເລກ 8. ໂອ້ ຕາມອາຈານເຫັນນີ້ເປັນເລກ 8 ເນາະອາຈານເນາະ. ແມ່ນ ມັນຫ້ອຍຢູ່ທາງລ່າງ ມັນເປັນເລກ 8 ຫັ້ນນະ. ແລ້ວແຕ່ຜູ້ໃດມັກໂຕໃດກະຈັບເອົາ ຜູ້ໃດມັກສາມໂຕກະເຮັດສາມໂຕກັນ. ຄັບຜົມ. ໂອ້ຍ ຄັນອາຈານຊື້ມີແຕ່ກ່ອນມີແຕ່ຊຸດວິນໂລດແຫຼ້ວ ວິນສາມໂຕ ວິນສອງໂຕໂລດແຫຼ້ວ. ມີສາມ ມີສອງເລີຍ ສາມ ສອງໂຕດູແຫຼ້ວເນາະ. ຄັບຜົມ. ເພາະວ່າເລກສາມໂຕກໍເຮັດຫົກກັບເນາະ. ຄັບຜົມ. ລົງທຶນ 30 ບາດກໍໄດ້ 4,000 5,000 ຄະແນນເນາະ. ຄັບຜົມ. ຄັບ ໃຫ້ FC ພາກັນແລ້ວແຕ່ມັກ ເບິ່ງໃຊ້ວິຈາລະນະຍານເບິ່ງເອົາ. ຄັບຜົມ. ລາງເທື່ອໂຊກໝານ ແຕ່ວ່າກະ ຄັນມື້ນີ້ເຂົ້າອີກກະເຈັດມື້ ຈັ່ງວ່າກະ ຄັບຜົມ. ຢ່າງຈັກໜ້ອຍມັນຊິເຂົ້າຮອດເຈັດມື້ຢູ່ບໍ່? ອາດຈະເຂົ້າຢູ່ດອກອາຈານ ກໍຖືວ່າມາຄັກມາແນ່ອາຈານຊ່ວງນີ້ ອາດຈະເຂົ້າຢູ່ດອກອາຈານ. ເພາະວ່າອາຈານເຄີຍເຮັດສະຖິຕິໄວ້ 18 ງວດ. ປາດ 18 ງວດບໍ່ອາຈານ? ແມ່ນ. 18 ນີ້ທັງນ້ອຍທັງລາວບໍ່ອາຈານຕອນ? ບໍ່ ແຕ່ກ່ອນນະຊື້ແຕ່ເລກໄທ 18 ງວດ. ປາດ ໄທ 18 ງວດ. ກະນີ້ແຫຼະ ກະນຳຕົ້ນໄມ້ເຮົາຄືເກົ່ານີ້ແຫຼະ. ກະລາງເທື່ອກະເຮົາລົງຈາກເຮັດກິດຢູ່ເທິງສາລາ ເຮົາລົງມາມັນກະຂຶ້ນເປັນໂຕໃຫ້. ຄັບຜົມ. ກ ກໍແລ້ວແຕ່ມື້ ຈັ່ງວ່າ ຄັບຜົມ ມື້ນີ້ຍ່າງຜ່ານມາ ພໍດີເຫັນກໍເລີຍ ເອົາ ບໍ່ຕ້ອງເຮັດຫຍັງດອກ ມື້ນີ້ເຫັນແລ້ວດອກ. ແຕ່ວ່າບອກພໍ່ໃຫຍ່ປວກ ພະຍາຍາມກໍຄ່ອຍໆໄປເລື້ອຍໆ. ຜູ້ທຶນໜ້ອຍກໍຕາມໜ້ອຍ ຜູ້ທຶນຫຼາຍກໍລົງທຶນຕາມເຈົ້າຂອງມີຫັ້ນລະ. ຄັບ ຕາມກຳລັງຂອງເນາະ ອາຈານເນາະ. ເພິ່ນວ່າ ໂອ້ຍ ອາຈານ ອັນນີ້ສ່ວນຂອງຜົມເດີ ເພິ່ນວ່າ ຂອງໝໍລວຍບໍ່ກ່ຽວເດີ ເພິ່ນວ່າ. ເອີຍ ຄຸຍຄັກເນາະ. ໂອ້ ທຸກມື້ນີ້ມີຮອດສ່ວນໃຜສ່ວນມັນເນາະວ່າ. ຄັບ ເພາະວ່າອັນ FC ເພາະວ່າພໍ່ໃຫຍ່ປວກລົງແຕ່ເຊົ້າເດ້ອາຈານ. ຜົມ ແມ່ນ ໃຈຜົມກໍປ່ອຍລາວກ່ອນລະ ເພາະວ່າລາວຊ່ອງນ້ອຍ ຢາກໃຫ້ລາວໄດ້ກ່ອນນະ. ຄັບ. ໂອ້ ຄົນເຂົ້າເບິ່ງກໍເລີ່ມຫຼາຍແລ້ວເດ້ ເປັນພັນຢູ່. ຄັບ ກໍເຮົາກໍຊ່ອຍລາວລະ ກໍເລີຍພະຍາຍາມບໍ່ລົງກ່ອນລາວ ໃຫ້ລາວລົງກ່ອນ. ເພາະວ່າເຮົາກໍ ຊ່ອຍໆກັນ. ແມ່ນຄັບ ໃຫ້ເຮົາລົງກ່ອນ ເພິ່ນກໍຊິບໍ່ໄດ້ຍອດຫັ້ນນະ. ບອກເພິ່ນຢູ່ ບອກເພິ່ນຢູ່ວ່າ ລາງເທື່ອ FC ອັນ ໃຫ້ຄະແນນມາກໍຢ່າລືມຊື້ກາແຟຖວາຍຄູບາອາຈານເພິ່ນຢູ່ນຳເດີວ່າ. ຄັບ ເພາະວ່າອັນ ລາວກໍຢູ່ກັບຄູບາອາຈານເນາະ ແມ່ປອງ. ແມ່ນ ຢ່າລືມຊື້ກາແຟຖວາຍເພິ່ນເດີວ່າ. ຄັບ. ເພິ່ນຂາດອີ່ຫຍັງກໍໂທມາບອກກັນດອກ. ເພາະວ່າ ແມ່ນຄັບ ໝໍລວຍກໍວ່າ ເອົ້າ ຊ່ອຍ ກໍຢາກໃຫ້ລາວຜ່ານ ຢາກໃຫ້ລາວໄດ້ແລ້ວກໍປ່ອຍລາວລົງກ່ອນນະ ຄວາມຄິດຜົມ. ປ່ອຍລາວລົງກ່ອນ. ໃກ້ແລ້ວບໍ່? ຄັບ. ໃກ້ໄປແລ້ວເພິ່ນ. ໄດ້ອາຈານ. ເພິ່ນໃກ້ຜ່ານແລ້ວບໍ່? ໂອ້ ຜ່ານແລ້ວອາຈານ ເຫຼືອແຕ່ພິນ ຖ້າພິນຢູ່ ຖ້າລະຫັດເຂົາຢູ່. ຄັບ. ໂອ້ ເອົາ ໄປ ສູ້ໄປ. ຄັບຜົມ ຈັ່ງໃດກໍໂຊກໝານທຸກຄົນເດີ. ຄັບຜົມ ຂອບຄຸນຫຼາຍໆຄັບອາຈານ ຂໍໃຫ້ໂຊກໝານນຳອາຈານອີກຄັບຜົມ. ຄັບ ຈະເລີນພອນ ຈະເລີນ. ຄັບ. ເອົານະຄັບ ຈົບໄປແລ້ວເນາະ ສຳລັບອາຈານພູລັງການະຄັບ ເພິ່ນໃຫ້ມາ 917 ເດີນະຄັບ ເພິ່ນວ່າເຫັນເລກ 8 ແຂວນຢູ່ຕົງເລກ 7 ວ່າຊັ້ນນະຄັບ ແຕ່ວ່າສາມໂຕເຫັນ 917 ເຫັນ 8 ແຂວນຢູ່ຕົງເລກ 7 ເລກຕົງຂ້າງລ່າງເພິ່ນວ່ານະຄັບ ໝໍລວຍກໍເລີຍຕັດໃຫ້ເປັນ 91 17 78 ນະຄັບ ແລ້ວກໍ 97 ແຕ່ວ່າໝໍລວຍຄືໄປຂຽນ 78 ດູແທ້ນະຄັບ ກໍແປກຢູ່ ກໍຕາມຕໍ່ນະຄັບ ສຳລັບແນວທາງຂອງອາຈານພູລັງກາເດີນະຄັບ ດ່ວນໆຄືເກົ່າ ໂຊກໃຫ້ໝານກັນນະ ຜູ້ໃດມັກແນວທາງອາຈານທ່ານໃດກໍລອງເບິ່ງນະຄັບ ໃຫ້ໂຊກໃຫ້ໝານ ໃຫ້ພໍມີໂຊກມີໄຊນະ ກໍຢ່າລືມຄູບາອາຈານເດີນະຄັບ ລອງເບິ່ງສຳລັບແນວທາງນະຄັບ ເພາະວ່າອາຈານລາວກໍເມດຕາແບ່ງປັນ ເພິ່ນວ່າໄທເຄີຍເຂົ້າ 18 ງວດສະຖິຕິຂອງເພິ່ນນະຄັບ ຖືວ່າເຂົ້າຄັກເຂົ້າແນ່ຢູ່ ອາຈານພູລັງກາ ພີ່ນ້ອງ FC ມັກກໍຈັດນະຄັບ ຈັດໄປເດີນະຄັບ ເພິ່ນກໍຖືວ່າເຂົ້າດີຄັກຢູ່ ເຂົ້າໄດ້ເຂົ້າຄັກເຂົ້າແນ່ນະຄັບ ເພິ່ນວ່າ 6 ມື້ 7 ມື້ແລ້ວ ເພິ່ນວ່າ ລາວເຂົ້າຕໍ່ເນື່ອງເລີຍນະຄັບ ຢ່າພາດເປັນເດັດຂາດ ສຳລັບ FC ທາງຊ່ອງໝໍລວຍຊ່ວຍໄດ້ເນາະ ອາຈານພູລັງກາແມ່ນມາກໆ ສອງງວດຊ້ອນນະຄັບ ສ່ວນທັງນ້ອຍທັງລາວປົນກັນມານີ້ ຫ້ວຍ ຫົກງວດເຈັດງວດຊ້ອນແລ້ວພີ່ນ້ອງນະຄັບ ຕາມຕໍ່ດ່ວນໆ ພາດບໍ່ໄດ້ເດັດຂາດ ສຳລັບຜູ້ທີ່ມັກແນວທາງຂອງອາຈານພູລັງການະຄັບ ໝໍລວຍກໍພະຍາຍາມຕາມໃຫ້ນະຄັບ ທຸກມື້ ກໍຊິໃຫ້ນະຄັບ FC ໂຊກໝານນຳນະຄັບ ເອົານະຄັບ ຕິດຕາມເທິງໝໍລວຍຊ່ວຍໄດ້ນະຄັບ ແລ້ວກໍຕິດຕາມນະຄັບ ໄອ້ປອກພາລວຍນຳນະຄັບ ຂໍໃຫ້ໂຊກໃຫ້ໝານສູ່ຜູ້ສູ່ຄົນ ສະຫວັດດີຄັບ.